Namo tassa bhagavato arahato. လူမင်းနတ်မင်း ဗြဟ္မာမင်းတို့၏ ဝတ်ဆင်းကော့လျော်ပူဇော်ခြင်းကို ခံတော်မူထိုက်သော arahato. လူမင်းနတ်မင်း ဗြဟ္မာမင်းတို့၏ ဝတ်ဆင်းကော့လျော်ပူဇော်ခြင်းကို ခံတော်မူထိုက်သော arahato. 1500 တည်းဟူသော ကိလေသာအကန့်အကွက်ကို ချိုးဖျက်တော်မူတတ်သော sammāsambuddhassa. သစ္စာလေးရပ်တရားမြတ်ကို ဆရာမကူ svayambhū ဉာဏ်တော်မြတ်ဖြင့် ကိုယ်တော်တိုင်သိတော်မူပေထသော tassa bhagavato isariyadhammayasassirikāmāpyattā ဟုဆိုအပ်သော ဘုန်းတော်ခြောက်စုံ တန်ခိုးဂုဏ်နှင့် ပြည့်စုံတော်မူသော ထိုဘုရားရှင်ကိုယ်တော်မြတ်ကြီးအား me ရုပ်နာမ်နှစ်ဖြာ ငါခန္ဓာကို သူငါမှည့်ခေါ်ဘုရားတပည့်တော်၏ no amhākaṃ ရုပ်နာမ်နှစ်ဖြာ ငါခန္ဓာကို သူငါမှည့်ခေါ် တရားနာတရားဟောကြားတဲ့ သားတော်သမီးတော်တပည့်တော်တို့၏ namo namakāro ရိုသေမြတ်နိုးရှိခိုးခြင်းသည် addhu bhavatu စင်စစ်မသွေ ဖြစ်ပါစေတည်း။ သာဓု သာဓု သာဓု။ ယနေ့ 1340 ခုနှစ် နထော်လပြည့်ကျော် 5 ရက် အင်္ဂါနေ့ ဓမ္မတေဝိဇ္ဇာ အသံကူးဌာနမှ ထုတ်လွှင့်လိုက်သည့် ပဋ္ဌာန်းဒေသနာတော် ပဋ္ဌာန်းဒေသနာတော်ကြီး သုံးသပ်ရွတ်ဖတ်ခြင်း၏အကျိုး နာကြားရခြင်း၏အကျိုးတရား အနည်းငယ်နားလည်ကြည့်ရအောင်။ ပဋ္ဌာန်းဥဒိဿနှင့် နိဒ္ဒေသတို့ကို သုံးသပ်ရွတ်ဖတ်ခြင်းအားဖြင့် နာကြားခြင်းအားဖြင့် မျက်မှောက်ချက်ချင်း အခါမလင့် အောက်ပါအကျိုးများကို ရရှိနိုင်ကြပါပေသည်။ နံပါတ် 1 ရင်ဆိုင်ကြုံတွေ့နေရသည့် ဘေးအန္တရာယ်အသွဲသွဲတို့ကို လွန်မြောက်နိုင်ခြင်း။ နံပါတ် 2 ကျရောက်လတံ့သော ဘေးအန္တရာယ်တို့မှ ကင်းလွတ်နိုင်ခြင်း။ နံပါတ် 3 အပြစ်ကင်း၍ ကောင်းကျိုးပွားသည့် ဆောင်ရွက်ချက်ကိစ္စအဝါဝါတို့ကို ပြီးစီးအောင်မြင်နိုင်ခြင်း။ နံပါတ် 4 အပြစ်ရှိ၍ မကောင်းကျိုးဖြစ်စေမည့် ကျူးလွန်ခြင်းတို့မှ ရှောင်နိုင်လွှဲနိုင်ခြင်း။ နံပါတ် 5 အချုပ်အားဖြင့် ဆောင်ရွက်သမျှ ကောင်းမြတ်သည့် ကိစ္စခပ်သိမ်းတို့ကို ပြီးငြိမ်းအောင်မြင်နိုင်ခြင်း။ နံပါတ် 6 အဆုံးစွန်သောဘဝ၌ နိဗ္ဗာန်ကို မျက်မှောက်ပြုရခြင်း စသည့်အကျိုးတရားတို့ အမြတ်မျှတော်ဖြင့် ဒါဖော်ပြနိုင်ပါတယ်။ ဒီထက်မကပါဘူးတဲ့။ အဓိပ္ပာယ်က ဘုရားလောင်း သိတ္တထမင်းသားသည် ကဆုန်လပြည့် ဗုဒ္ဓဟူးနေ့၌ အပရာဇိတပလ္လင်ထက်ဝဲ မဂ်ငါးပါးကို အောင်တော်မူပြီးလျှင် ဘုရားအဖြစ်သို့ ရောက်တော်မူခဲ့ပါသည်။ Anekajātisaṃsāraṃ taṇhāviccaṃ anibbidaṃ အစရှိသော ဥဒန်းတော်ကို ကျူးရင်တော်မူပါသည်။ ပလ္လင်္ကသတ္တာဟဆိုတာက မြတ်ဗုဒ္ဓရှင်တော်ဘုရားသည် အပရာဇိတပလ္လင်တော်ထက်ဝဲ ဘုရားဖြစ်တော်မူပြီးနောက် ထိုပလ္လင်ထက်၌ပင်လျှင် ဆက်လက်၍ ကဆုန်လပြည့်ကျော် 1 ရက်နေ့မှ 7 ရက်နေ့အထိ 7 ရက်ပတ်လုံး သီတင်းသုံးတော်မူခဲ့ပါသည်။ ဤသတ္တာဟပထမနေ့ နေ့အခါ၌ ဖလသမာပတ်ကို ဝင်စား၍ နေတော်မူပါသည်။ ညအခါ၌မူကား ဘုရားအဖြစ်သို့ ရောက်အောင်ထောက်ပံ့သည့် ပဋိစ္စသမုပ္ပါဒ်တရားတော်ကြီးကို အနုလိုမ်ပတိလိုမ် အပြန်အလှန် အဖန်ဖန် သုံးသပ်ဆင်ခြင်တော်မူပြီးလျှင် ရဟဝိစသော ဥဒန်းသုံးဂါထာကို အသံမထွက် နှုတ်မြွက်တော်မမူဘဲ စိတ်တော်ဖြင့်သာ ကျူးရင်တော်မူပါသည်။ ဤနေ့ညဥ်ယံ၌ ပဋိစ္စသမုပ္ပါဒ်တရားတော်ကြီးကို အစဉ်အတိုင်း အနုလောမနည်းအားဖြင့် ဆင်ခြင်ပြီးလျှင် Yadā have pātubhavanti dhammā ātāpino jhāyato brāhmaṇassa athāssa kaṅkhā vappayanti sabbā yato pajānāti sahetudhammaṃ ပထမဂါထာကို ဥဒန်းကျူးရင်တော်မူသည်။ မဇ္ဈိမယံ၌ ပဋိစ္စသမုပ္ပါဒ်ကို အပြန်အားဖြင့် ပတိလောမနည်း ဆင်ခြင်တော်မူပြီးလျှင် Yadā have pātubhavanti dhammā ātāpino jhāyato brāhmaṇassa athāssa kaṅkhā vappayanti sabbā yato khayyapaccayānaṃ avedi ဒုတိယဂါထာ ဥဒန်းကျူးရင်တော်မူသည်။ ပစ္စည်းမယံ၌ ပဋိစ္စသမုပ္ပါဒ်တရားတော်ကို အနုလုံးပတိလုံး အပြန်အလှန်ဆင်ခြင်တော်မူပြီးသော Yadā have pātubhavanti dhammā ātāpino jhāyato brāhmaṇassa virūpayaṃ tiṭṭhati mārā tenaṃ turiyo va obhāseyamantalikkhaṃ ဟူသော တတိယဂါထာကို ဥဒါန်းကျူးယဉ်တော်မူပါသည်။ နောက် 6 ရက်အတွင်းမှာမူ ဖလသမၢပတ်ဝင်စားကာ နိဗ္ဗာန်ချမ်းသာဖြင့်စံတော်မူသည်။ သတ္တမမြောက်နေ့ ညဉ့်ဦးယံ ပထမယံအစ၌ ဖိုမှထတော်မူပြီးနောက် ညဉ့်သုံးယံပတ်လုံး ပဋိစ္စသမုပ္ပါဒ်တရားတော်ကြီးကို အနုလုံးပတိလုံး အပြန်အလှန် အဖန်ဖန်သုံးသပ်ဆင်ခြင်တော်မူသည်။ ထိုသို့ 7 ရက်ပတ်လုံး ရွှေပလ္လင်ထက်၌ စံတော်မူသဖြင့် ဤအပရာဇိတပလ္လင်တော်ကို ပလ္လင်္ကာသတ္တာဟဟုခေါ်ပေသည်။ သတ္တာဟ 7 ရက်ပေါ့။ အနိမ္မိတသတ္တာဟ ထို့နောက် ပလ္လင်ပေါ်မှ တက်ဆင်းတော်မူပြီးလျှင် ဗောဓိပင်၏အနီး အရှေ့မြောက် ခပ်ယွန်းယွန်း 14 လမ်းကွာနေရာ၌ ကဆုန်လပြည့်ကျော် 8 ရက်နေ့မှ 14 ရက်နေ့အထိ 7 ရက် ထပ်မံ၍ သီတင်းသုံးစံမြန်းတော်မူပြန်သည်။ ဤနေရာကို ဒုတိယသတ္တာဟဟုခေါ်သည်။ ရှင်တော်ဘုရားသည် ငါသည် ပါရမီတော်များဖြည့်ခဲ့သမျှ ဤပလ္လင်တော် ဤပလ္လင်ထက်၌ မဂ်ငါးပါးကိုအောင်မြင်၍ ဘုရားဖြစ်ခဲ့ပြီတကားဟု ဆင်ခြင်တော်မူကာ ဖြောင့်ဖြောင့်မတ်မတ်ရပ်တော်မူ၍ အပရာဇိတပလ္လင်မြတ်ကို မမှိတ်သောမျက်စိဖြင့် 7 ရက်ပတ်လုံး ရှုတော်မူပြီးလျှင် စံနေတော်မူသည်။ ထို့ကြောင့်ပင် ဤဌာနကို အနိမ္မိတသတ္တာဟဟုခေါ်တွင်သည်။ အနိမ္မိတ အ မ နိမ္မိတ မျက်တောင်ခတ်သည် မျက်စိမှိတ်သည် မျက်တောင်မခတ် မျက်စိမမှိတ် အဓိပ္ပာယ်ပေါ့။ စင်္ကမသတ္တာဟဆိုတာက ထို့နောက်တဖန် 7 ရက်ထပ်မံ၍ ကဆုန်လကွယ်နေ့မှ နွံလဆန်း 6 ရက်နေ့အထိ ရွှေပလ္လင်နှင့် အနိမ္မိတဌာနအကြား ဗောဓိပင်၏ မြောက်ဘက်၌ အရှေ့အနောက် သွယ်တန်းလျက် အတောင် 60 ရှိသော နတ်တို့ဖန်ဆင်းသည့် ရတနာစင်္ကြံတော်၌ လုလတုတ်ခေါက် စင်္ကြံကြွကာ သီတင်းသုံးစံမြန်းတော်မူသည်။ အနိမ္မိတသတ္တာဟဌာန၌ စံမြန်းတော်မူစဉ် နတ်ဗြဟ္မာတို့၏ စိတ်ထဲ၌ အရှင်ဂေါတမသည် ပလ္လင်တော်၌ တပ်မက်ခြင်းရှိနေသေးသည်။ ဘုရားအဖြစ်သို့ ဆုံးခန်းတိုင်ရောက်တော်မမူသေးဟု ယုံမှားသံသယဖြစ်ကြသည်။ နတ်တို့၏ ယုံမှားသံသယဖြစ်နေသည်ကို သိတော်မူ၍ ထိုယုံမှားသံသယကို ပယ်ဖျောက်စိမ့်သောငှာ ရေအစုံမီးအစုံသော ယမကပျာတိဟာကို ပြတော်မူသည်။ ရှင်တော်မြတ်ဘုရားသည် စင်္ကြံသွားတော်မူရင်းပင် တရားဆင်ခြင်တော်မူ၍သော်လည်းကောင်း၊ အရဟတ္တဖလသမာပတ် ဝင်စား၍သော်လည်းကောင်း စံနေတော်မူသည်။ စံနေတော်မူသည်။ ထိုသို့စင်္ကြံသွားလျက် 7 ရက်စံနေသည့်ဌာနကို စင်္ကမသတ္တာဟဟုခေါ်သည်။ ရတနာဂရသတ္တာဟ ထို့နောက်ဗောဓိပင်အောက် ထို့နောက်ဗောဓိပင်၏အနောက် မြောက်ဘက်အတောင် 40 10 လမ်းကွာဝေးသောအရပ်၌ နတ်တို့ဖန်ဆင်းအပ်သော ရတနာရွှေအိမ်သို့ကြွတော်မူ၍ ထက်ဝယ်ဖွဲ့ခွေထိုင်နေတော်မူပြီးလျှင် နွံလဆန်း 7 ရက်နေ့မှ 13 ရက်နေ့အထိ အဘိဓမ္မာတရားတော်ကို ဆင်ခြင်တော်မူလျက် 7 ရက်တိတိ သီတင်းသုံးစံတော်မူ စံနေတော်မူသည်။ ဤသို့ရှင်တော်ဘုရား 7 ရက် ရတနာရွှေအိမ်၌ စံတော်မူနေသည်ကို ရတနာဂရသတ္တာဟဟုခေါ်သည်။ ရှင်တော်ဘုရားသည် ဤရတနာဂရရွှေအိမ်၌ အဘိဓမ္မာခုနစ်ကျမ်းကို သုံးသပ်ဆင်ခြင်တော်မူရာ၌ ရှေးဦးခြောက်ကျမ်းဖြစ်သော ဓမ္မသင်္ကနီ၊ ဝိဘင်္၊ ဓာတုကထာ၊ ပုဂ္ဂလပညတ်၊ ကထာဝတ္ထု၊ ရမိုက်ကျမ်းတို့ကို ဆင်ခြင်တော်မူသောအခါ ရောင်ခြည်တော်များ ထွက်ပေါ်ကွံမြူးခြင်း မရှိသေးချေ။ မရှိသေးချေ။ အတုမဲ့တန်ခိုးတော် ထင်ပေါ်လာခြင်း ပဋ္ဌာန်းဒေသနာတော်ကြီးကို သုံးသပ်ဆင်ခြင်တော်မူသောအခါမှသာ ရှင်တော်မြတ်ဘုရား၏ကိုယ်တော်မှ ရောင်ခြည်တော်ခြောက်သွယ်တို့သည် ထွက်ပေါ်ကွံမြူးလာကာ အနန္တစကြဝဠာသို့ ရောင်ခြည်တော်ခြောက်သွယ်တို့သည် ထွက်ပေါ်ကွံမြူးလာကာ အနန္တစကြဝဠာသို့ ပျံ့နှံ့ထွန်းလင်းလွှမ်းမိုးလေတော့သည်။ ရှင်တော်မြတ်ဘုရား၏ဉာဏ်တော်အနန္တကို ထင်ရှားပေါ်လွင်စေသည့် အခမ်းအနားကြီး ကျင်းပပြီးသကဲ့သို့ ဖြစ်သွားတာပါပဲ။ ဉာဏ်တော်တန်ခိုးတော်တို့သည် တုမဲ့ကင်း ပြိုင်ဘက်ကင်းသည့် အထွတ်အထိပ်သို့ ရောက်ချေပြီဟု မရေတွက်နိုင်လောက်အောင် များပြားလှသော နတ်ဗြဟ္မာအပေါင်းတို့သည် လှိုက်လှိုက်လှဲလှဲ ကြည်ညိုသဏ္ဍာန် လွန်ကျူးစွာဖြင့် ခြေတော်ဦးခိုက် ပူဇော်ကြလေပြီ။ ပဋ္ဌာန်းဒေသနာတော်ကြီးကို သုံးသပ်မှသာ ဉာဏ်တော်အနန္တ တန်ခိုးတော်အနန္တဖြစ်ကြောင်း ပေါ်လွင်လာပေသည်။ နတ်ပရိသတ် ဗြဟ္မာပရိသတ်တို့ သိလာကြသည်။ မြတ်ဗုဒ္ဓရှင်တော်ဘုရားသည် ဘုရားဖြစ်သည်နှင့်တပြိုင်နက် တုဘက်ကင်း ပြိုင်ဘက်ကင်းသည့် ဉာဏ်တော်ရှင် တန်ခိုးတော်ရှင် အထွတ်အထိပ်သို့ ရောက်ခဲ့သည်ကား မှန်၏။ သို့ရာတွင် ပဋ္ဌာန်းဒေသနာတော်မြတ်ကြီးကို သုံးသပ်တော်မူသည့်အခါမှသာ ထိုသတ္တိများ ပေါ်လွင်လာရတာ အမှန်ပါပဲ။ သို့ဖြစ်သောကြောင့် ကောင်းရာမြတ်နိုး ကောင်းအောင်ကြိုးပမ်းနေသူတို့အတွက် ကောင်းကျိုးတွေဖြိုးဝေအောင် တန်ခိုးရှိန်စော်အာနုဘော်တို့ တိုးစေသည့် ပဋ္ဌာန်းဒေသနာတော်ကြီးကို နေ့ညမပြတ် ရွတ်ဖတ်သရဲဆဲကြရပေမည်၊ နာကြားကြရပေမည်။ သို့မှသာလျှင် မိမိတို့သန္တာန်၌ ကိန်းအောင်းနေသော ဉာဏအား၊ ကာယအား၊ အစွမ်းသတ္တိတို့ ပေါ်လွင်မည်။ ထွန်းတောက်မည်၊ ထက်မြက်မည်။ ပေါ်လွင်ထက်မြက်သည့် ဉာဏ်အားကိုယ်အား စိတ်အားရှိသည့်အတိုင်းလည်း မျှော်မှန်းသည့် ကောင်းကျိုးဟူသမျှ အခါမလင့် မျက်မှောက်ချက်ချင်းပင် ဖြစ်ထွန်းကာ အောင်ပန်းဆွတ်ခူးနိုင်ကြရပေမည်။ ထို့ကြောင့် ကျောင်းသူကျောင်းသား မောင်မယ်လူငယ်လူရွယ်များအနေနဲ့လည်းပဲ ယုံယုံကြည်ကြည် သဒ္ဓါတရားပွားများပြီးတော့ ဒီပဋ္ဌာန်းတရားဒေသနာတော်မြတ်ကြီးကို နေ့စဉ်ညတိုင်း အချိန်ယူပြီးတော့ နာကြားမယ်၊ လေ့လာမယ်ဆိုရင် စာမေးပွဲအောင်ဖို့ဆိုတာ တကယ်မလွဲတော့ပါဘူး၊ အမှန်ပါပဲတဲ့။ တန်ခိုးတော်ရှိပါတယ်။ အစွမ်းသတ္တိ အများကြီးရှိပါတယ်။ ထို့ကြောင့် ဖြူစင်ကောင်းမြတ်သည့် စေတနာရှင်တို့သည် ကျောင်းသူကျောင်းသား မောင်မယ်လူငယ်လူရွယ်တို့နှင့်တကွ မိမိတို့မျှော်မှန်းသော ကောင်းမြတ်သည့် ကောင်းကျိုးဟူသမျှကို မုချအောင်မြင်ရရှိနိုင်ကြစေရန် ရည်သံ၍ ပဋ္ဌာန်းဒေသနာတော် ဥဒိတ ပဋ္ဌာန်းပစ္စယနိဒေသ ပါဠိတော်နှင့် နိဿယတို့ကို ယခုအချိန်ကစပြီးတော့ ကျေးဇူးဆပ်သောအနေအားဖြင့်၎င်း၊ ဘေးဥပဒ်အန္တရာယ် ရန်အသွယ်သွယ် ကင်းကြပါစေခြင်းအကျိုးငှာ၎င်း၊ ဒီနေရာကနေပြီးတော့ ကိုယ်စိတ်နှစ်ဖြာ ကျန်းမာချမ်းသာကြပါစေလို့ မေတ္တာစေတနာထားပြီးတော့ စတင်ပြီးတော့ ကျေးဇူးဆပ်လိုက်ပါမယ်။ ဒီတရားမစမီ အောင်တော်မူ ဂါထာတစ်ပုဒ် ထုတ်နှုတ်ပြီးတော့ ကြည်ညိုကြအောင်စို့။ Jaya sakko jayanto yo jayitabbhi jayāsane, jayāpeti jayetīnaṃ jayantetu jayuttare. ယော ဇယ စက္ကော ပါရမီတော်ဆယ်ချက် အောင်လက်နက်ပိုင်ရှင် အရှင်ဘုရားရှင်ကိုယ်တော်မြတ်ကြီးသည် jayāsane အောင်သိဒ္ဓိဆင်းမြန်းသည့် ပလ္လင်နန်းမှန်ကင်း အောင်ဗောဓိပယင်း၌ jayitabbhi အောင်အပ်သည့်တရားမဂ်ငါးပါးအပေါင်းတို့ကို jayanto အကြွင်းမဲ့ချေမှုန်းလျက် jayanto အကြွင်းမဲ့ချေမှုန်းလျက် ဖျက်ဖြုန်းကာပယ်ရှင်း၍ အောင်ခြင်းကြီးအောင်တော်မူခဲ့လေပြီ။ Jayetīnaṃ မြတ်နိဗ္ဗာန်အောင်ကန်းနှင့် အောင်ဘိသိက်ပန်းမဲ့ဖို့ကို မြတ်ထိုတို့အတွင်းမှ လွတ်ကင်းအောင် အာသာကြီးဖြင့် ရှာမှီကာနေကြကုန်သောသူတို့အား jayāpeti ကိုယ်တော်မြတ်နှင့်အတူ အောင်ပန်းကိုဆွတ်ခူး၍ ထိုအငူးအမြိုက်ဓာတ်သို့ ဆိုက်ကပ်တော်မူစေ၍ အောင်စေတော်မူလေပြီ။ Jayuttare အောင်သူတကာတို့၏မှန်ကင်း အောင်ခြင်းတကာတို့၏ဥဩျှောင် ထွတ်ခေါင်မြတ်သရဖူ သရဖူမကိုက်ထိ အောင်ပွဲဝင်ပုဂ္ဂိုလ်ကြီး ဖြစ်တော်မူပေထသော သော ဇယ စက္ကော အလုံးစုံအောင်ခြင်းနှင့် ပြည့်စုံတော်မူသော ထိုဘုရားရှင်ကိုယ်တော်မြတ်ကြီးသည် နော အမှကံ မအောင်သေးခင် အောင်ကြွေးတင်၍ အောင်မြင်ရန်မျှော် သားတော်သမီးတော်တပည့်တော်တို့အား ဇယံ ဘေးတန်တန် ရန်အသွဲသွဲ အန္တရာယ်အမှောင် ရန်စုရန်ညှောင့်တွေကို မကြောက်မကြ အောင်နိုင်ကြ၍ အိဋ္ဌမင်္ဂလာအဖြာဖြာနှင့် အောင်ရာအောင်ကြောင်း အောင်ဆုမြတ်အပေါင်းကို ဒေတု ယနေ့ကစ နိဗ္ဗာန်ရသည့်တိုင်အောင် ဘုန်းတေဇောထောင်ယောင်မီကဲ့သို့ မြာစည်းစိမ်ပြောင်းပြောင်းညီတဲ့အောင် အောင်ဆုကြီးပေးသနားတော်မူပါ မြတ်စွာဘုရား။ သာဓု သာဓု သာဓု။ ကဲ ယခုချိန်ကစပြီးတော့ ပဋ္ဌာန်းဒေသနာတော် ပစ္စယုတ်ဒေသ ပါဠိတော်ကို ပထမ နာကြားပြီးတော့ ရိုရိုသေသေ နာကြားရင်း ပွားများကြရအောင်။ Hetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, samanantarapaccayo, sahajātapaccayo, aññamaññapaccayo, nissayapaccayo, upanissayapaccayo, purejātapaccayo, pacchājātapaccayo, āsevanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayo တိ။ ဒါ ပစ္စယုတ်ဒေသ ခေါ်ပါတယ်။ ကဲ ပစ္စယနိဒေသ ပါဠိတော်ကို တစ်ခါပြန်ပြီးတော့ ရိုသေလေးစားစွာဖြင့် နာကြားကြရမယ်ဆိုရင် စေတနာနာကြားရတဲ့ ပုဂ္ဂိုလ်အပေါင်းလည်း ဘေးဥပဒ်အန္တရာယ်ကင်း၊ ကျောင်းသူကျောင်းသား မောင်မယ်လူငယ်လူရွယ်များတို့လည်းပဲ ရိုသေလေးစားစွာ နာကြားပြီးတော့ လေ့လာရင် စာမေးပွဲအောင်ရမှာ ဧကန်လို့ပဲ ပြောရဲပါတယ်။ Hetupaccayo ti. Hetu hetusampayuttakānaṃ dhammānaṃ taṃsamuṭṭhānānañca rūpānaṃ hetupaccayena paccayo. Hetu hetusampayuttakānaṃ dhammānaṃ taṃsamuṭṭhānānañca rūpānaṃ hetupaccayena paccayo. Ārammaṇapaccayo ti. Rūpāyatanaṃ cakkhuviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Saddāyatanaṃ sotaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Gandhāyatanaṃ ghānaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Rasāyatanaṃ jivhāviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Phoṭṭhabbāyatanaṃ kāyaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Rūpāyatanaṃ saddāyatanaṃ gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃsampayuttakānañca dhammānaṃ ārammaṇapaccayena paccayo. Sabbe dhammā manoviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Yaṃ yaṃ dhammaṃ ārabbha ye ye dhammā uppajjanti cittacetasikā dhammā, te te dhammā tesaṃ tesaṃ dhammānaṃ ārammaṇapaccayena paccayo. Adhipatipaccayo က Adhipatipaccayo ti. Chandādhipati chandasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Vīriyādhipati vīriyasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Cittādhipati cittasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Vīmaṃsādhipati vīmaṃsasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Yaṃ yaṃ dhammaṃ garuṃ katvā ye ye dhammā uppajjanti cittacetasikā dhammā, te te dhammā tesaṃ tesaṃ Dhammānaṃ adhipatipaccayena paccayo, anantarapaccaya, anantarapaccayoti. Cakkhuviññāṇadhātu taṃsampayuttakassa dhammā manodhātuyā taṃsampayuttakānañca dhammānaṃ anantarapaccayena paccayo, manodhātu taṃsampayuttakassa dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo, sotaviññāṇadhātu taṃsampayuttakassa dhammā manodhātuyā taṃsampayuttakānañca dhammānaṃ anantarapaccayena paccayo, manodhātu taṃsampayuttakassa dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo, ghānaviññāṇadhātu taṃsampayuttakassa dhammā manodhātuyā taṃsampayuttakānañca dhammānaṃ anantarapaccayena paccayo, jivhāviññāṇadhātu taṃsampayuttakassa dhammā, jivhāviññāṇadhātu taṃsampayuttakassa dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo, manodhātu taṃsampayuttakassa dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo, manodhātu taṃsampayuttakassa dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo, kāyaviññāṇadhātu taṃsampayuttakassa dhammā manodhātuyā taṃsampayuttakānañca dhammānaṃ anantarapaccayena paccayo, manodhātu taṃsampayuttakassa dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo, purimā purimā kusalā dhammā pacchimānaṃ pacchimānaṃ kusalānaṃ dhammānaṃ anantarapaccayena paccayo, purimā purimā kusalā dhammā pacchimānaṃ pacchimānaṃ abyākatānaṃ dhammānaṃ anantarapaccayena paccayo, purimā purimā akusalā dhammā pacchimānaṃ pacchimānaṃ akusalānaṃ dhammānaṃ anantarapaccayena paccayo, purimā purimā akusalā dhammā pacchimānaṃ pacchimānaṃ abyākatānaṃ dhammānaṃ anantarapaccayena paccayo, purimā purimā abyākatā dhammā pacchimānaṃ pacchimānaṃ abyākatānaṃ dhammānaṃ anantarapaccayena paccayo, purimā purimā abyākatā dhammā pacchimānaṃ pacchimānaṃ kusalānaṃ dhammānaṃ anantarapaccayena paccayo, purimā purimā abyākatā dhammā pacchimānaṃ pacchimānaṃ akusalānaṃ dhammānaṃ anantarapaccayena paccayo, yesaṃ yesaṃ dhammānaṃ anantarā ye ye dhammā uppajjanti cittacetasikā dhammā, te te dhammā tesaṃ tesaṃ dhammānaṃ anantarapaccayena paccayo. Samanantarapaccaya. Samanantarapaccayoti. Cakkhuviññāṇadhātu taṃsampayuttakassa dhammā manodhātuyā taṃsampayuttakānañca dhammānaṃ samanantarapaccayena paccayo. Manodhātu taṃsampayuttakassa dhammā manoviññāṇadhātuyā taṃsampayuttakānañca dhammānaṃ samanantarapaccayena paccayo. Sotaviññāṇadhātu taṃsampayuttakassa dhammā manodhātuyā taṃsampayuttakānañca dhammānaṃ samanantarapaccayena paccayo. Manodhātu taṃsampayuttakassa dhammā manoviññāṇadhātuyā Taṃ sampayuttakānañca dhammānaṃ samanantarapaccayena paccayo. Ghanaviññāṇadhātu, taṃ sampayuttakā ca dhammā manodhātuyā, taṃ sampayuttakānañca dhammānaṃ samanantarapaccayena paccayo. Manodhātu, taṃ sampayuttakā ca dhammā manoviññāṇadhātuyā, taṃ sampayuttakānañca dhammānaṃ samanantarapaccayena paccayo. Jivhāviññāṇadhātu, taṃ sampayuttakā ca dhammā manodhātuyā, taṃ sampayuttakānañca dhammānaṃ samanantarapaccayena paccayo. Manodhātu, taṃ sampayuttakā ca dhammā manoviññāṇadhātuyā, taṃ sampayuttakānañca dhammānaṃ samanantarapaccayena paccayo. Kāyaviññāṇadhātu, taṃ sampayuttakā ca dhammā manodhātuyā, taṃ sampayuttakānañca dhammānaṃ samanantarapaccayena paccayo. Manodhātu, taṃ sampayuttakā ca dhammā manoviññāṇadhātuyā, taṃ sampayuttakānañca dhammānaṃ samanantarapaccayena paccayo. Purimāpurimā kusalā dhammā, pacchimānaṃ pacchimānaṃ kusalānaṃ dhammānaṃ samanantarapaccayena paccayo. Purimāpurimā kusalā dhammā, pacchimānaṃ pacchimānaṃ abyākatānaṃ dhammānaṃ samanantarapaccayena paccayo. Purimāpurimā akusalā dhammā, pacchimānaṃ pacchimānaṃ akusalānaṃ dhammānaṃ samanantarapaccayena paccayo. Purimāpurimā akusalā dhammā, pacchimānaṃ pacchimānaṃ abyākatānaṃ dhammānaṃ samanantarapaccayena paccayo. Purimāpurimā abyākatā dhammā, pacchimānaṃ pacchimānaṃ abyākatānaṃ dhammānaṃ samanantarapaccayena paccayo. Purimāpurimā abyākatā dhammā, pacchimānaṃ pacchimānaṃ kusalānaṃ dhammānaṃ samanantarapaccayena paccayo. Purimāpurimā abyākatā dhammā, pacchimānaṃ pacchimānaṃ akusalānaṃ dhammānaṃ samanantarapaccayena paccayo. Yesaṃ yesaṃ dhammānaṃ samanantarā ye ye dhammā uppajjanti cittacetasikā dhammā, te te dhammā tesaṃ tesaṃ dhammānaṃ samanantarapaccayena paccayo. ခဏလေး Sahajātapaccayoti. Cattāro khandhā arūpino aññamaññasahajātapaccayena paccayo. Cattāro mahābhūtā aññamaññasahajātapaccayena paccayo. Okkantikkheṇa nāmarūpaṃ aññamaññasahajātapaccayena paccayo. Cittacetasikā dhammā cittasamuṭṭhānānaṃ rūpānaṃ sahajātapaccayena paccayo. Mahābhūtā upādā rūpānaṃ sahajātapaccayena paccayo. Rūpino dhammā arūpino, rūpino dhammā arūpīnaṃ dhammānaṃ kiñci kāle sahajātapaccayena paccayo. Kiñci kālena sahajātapaccayena paccayo. Aññamaññapaccaya. Aññamaññapaccayoti. Cattāro khandhā arūpino aññamaññapaccayena paccayo. Cattāro mahābhūtā aññamaññapaccayena paccayo. Okkantikkheṇa nāmarūpaṃ aññamaññapaccayena paccayo. Nissayapaccaya. Nissayapaccayoti. Cattāro khandhā arūpino aññamaññanissayapaccayena paccayo. Cattāro mahābhūtā aññamaññanissayapaccayena paccayo. Okkantikkheṇa nāmarūpaṃ aññamaññanissayapaccayena paccayo. Cittacetasikā dhammā cittasamuṭṭhānānaṃ rūpānaṃ nissayapaccayena paccayo. Mahābhūtā upādā rūpānaṃ nissayapaccayena paccayo. cakkhāyaraṇaṃ cakkhuviññāṇadhātuyā taṃsampayuttakānañca dhammānaṃ niyayapaccayena paccayo. Sotāyaraṇaṃ sotaviññāṇadhātuyā taṃsampayuttakānañca dhammānaṃ niyayapaccayena paccayo. Ghānāyaraṇaṃ ghānaviññāṇadhātuyā taṃsampayuttakānañca dhammānaṃ niyayapaccayena paccayo. Jivhāyaraṇaṃ jivhāviññāṇadhātuyā taṃsampayuttakānañca dhammānaṃ niyayapaccayena paccayo. Kāyāyaraṇaṃ kāyaviññāṇadhātuyā taṃsampayuttakānañca dhammānaṃ niyayapaccayena paccayo. Yaṃ rūpaṃ niyayamanodhātu ca manoviññāṇadhātu ca. Yaṃ rūpaṃ niyayamanodhātu ca manoviññāṇadhātu ca vattanti, taṃ rūpaṃ manodhātuyā ca manoviññāṇadhātuyā ca taṃsampayuttakānañca dhammānaṃ niyayapaccayena paccayo. Upanissayapaccayo. Upanissayapacayoti. Purimā purimā kusalā dhammā pacchimānaṃ pacchimānaṃ kusalānaṃ dhammānaṃ upanissayapaccayena paccayo. Purimā purimā kusalā dhammā, purimā purimā kusalā dhammā pacchimānaṃ pacchimānaṃ akusalānaṃ dhammānaṃ kesañci upanissayapaccayena paccayo. Purimā purimā kusalā dhammā pacchimānaṃ pacchimānaṃ abyākatānaṃ dhammānaṃ upanissayapaccayena paccayo. Purimā purimā akusalā dhammā pacchimānaṃ pacchimānaṃ akusalānaṃ dhammānaṃ upanissayapaccayena paccayo. Purimā purimā akusalā dhammā pacchimānaṃ pacchimānaṃ kusalānaṃ dhammānaṃ kesañci upanissayapaccayena paccayo. Purimā purimā akusalā dhammā pacchimānaṃ pacchimānaṃ abyākatānaṃ dhammānaṃ upanissayapaccayena paccayo. Purimā purimā abyākatā dhammā pacchimānaṃ pacchimānaṃ abyākatānaṃ dhammānaṃ upanissayapaccayena paccayo. Purimā purimā abyākatā dhammā pacchimānaṃ pacchimānaṃ kusalānaṃ dhammānaṃ upanissayapaccayena paccayo. Purimā purimā abyākatā dhammā pacchimānaṃ pacchimānaṃ akusalānaṃ dhammānaṃ upanissayapaccayena paccayo. Utubhojanampi upanissayapaccayena paccayo. Puggalopi upanissayapaccayena paccayo. Senāsanampi upanissayapaccayena paccayo. Purejātapaccaya. Purejātapaccayoti. Cakkhāyaraṇaṃ cakkhuviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Sotāyaraṇaṃ sotaviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Ghānāyaraṇaṃ ghānaviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Jivhāyaraṇaṃ jivhāviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Kāyāyaraṇaṃ kāyaviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Rūpāyaraṇaṃ cakkhuviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Saddāyaraṇaṃ sotaviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Gandhāyaraṇaṃ ghānaviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Rasāyaraṇaṃ jivhāviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Phoṭṭhabbāyaraṇaṃ kāyaviññāṇadhātuyā taṃsampayuttakānañca dhammānaṃ purejātapaccayena paccayo. Rūpāyaraṇaṃ saddāyaraṇaṃ gandhāyaraṇaṃ rasāyaraṇaṃ phoṭṭhabbāyaraṇaṃ manodhātuyā Taṃsampayuttakānañca dhammānaṃ purejātapaccayena paccayo. Yaṃ rūpaṃ nissaya manodhātu ca manoviññāṇadhātu ca vattanti, taṃ rūpaṃ manodhātuyā taṃsampayuttakānañca dhammānaṃ purejātapaccayena paccayo. Manoviññāṇadhātuyā taṃsampayuttakānañca dhammānaṃ kiñci kāle purejātapaccayena paccayo. Kiñci kālena purejātapaccayena paccayo. Pacchājātapaccaya. Pacchājātapaccayoti. Pacchājātā cittacetasikā dhammā purejātassa imassa kāyassa pacchājātapaccayena paccayo. Āsevanapaccaya. Āsevanapaccayoti. Purimā purimā kusalā dhammā pacchimānaṃ pacchimānaṃ kusalānaṃ dhammānaṃ āsevanapaccayena paccayo. Purimā purimā akusalā dhammā pacchimānaṃ pacchimānaṃ akusalānaṃ dhammānaṃ āsevanapaccayena paccayo. Purimā purimā kariyābhyāgatā dhammā pacchimānaṃ pacchimānaṃ kariyābhyāgatānaṃ dhammānaṃ āsevanapaccayena paccayo. Kammapaccaya. Kammapaccayoti. Kusalākusalaṃ kammaṃ vipākaṃ khandhānaṃ katattā ca rūpānaṃ kammapaccayena paccayo. Cetanāsampayuttakānaṃ dhammānaṃ taṃsamuṭṭhānānañca rūpānaṃ kammapaccayena paccayo. Vipākapaccaya. Vipākapaccayoti. Vipākā cattāro khandhā arūpino aññamaññaṃ vipākapaccayena paccayo. Āhārapaccaya. Āhārapaccayoti. Kabaḷīkāro āhāro imassa kāyassa āhārapaccayena paccayo. Arūpino āhārā sampayuttakānaṃ dhammānaṃ taṃsamuṭṭhānānañca rūpānaṃ āhārapaccayena paccayo. Indriyapaccaya. Indriyapaccayoti. Cakkhundriyaṃ cakkhuviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Sotindriyaṃ sotaviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Ghānindriyaṃ ghānaviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Jivhindriyaṃ jivhāviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Kāyindriyaṃ kāyaviññāṇadhātuyā taṃsampayuttakānañca dhammānaṃ indriyapaccayena paccayo. Rūpajīvitindriyaṃ katattā rūpānaṃ indriyapaccayena paccayo. Arūpino indriyasampayuttakānaṃ dhammānaṃ taṃsamuṭṭhānānañca rūpānaṃ indriyapaccayena paccayo. Jhānapaccaya. Jhānapaccayoti. Jhānaṅgāni ca jhānasampayuttakānaṃ dhammānaṃ taṃsamuṭṭhānānañca rūpānaṃ jhānapaccayena paccayo. Maggapaccaya. Maggapaccayoti. Maggaṅgāni maggasampayuttakānaṃ dhammānaṃ taṃsamuṭṭhānānañca rūpānaṃ maggapaccayena paccayo. Sampayuttapaccaya. Sampayuttapaccayoti. Cattāro khandhā arūpino aññamaññaṃ sampayuttapaccayena paccayo. Vippayuttapaccaya. Vippayuttapaccayoti. Rūpino dhammā arūpīnaṃ dhammānaṃ vippayuttapaccayena paccayo. Arūpino dhammā rūpīnaṃ dhammānaṃ vippayuttapaccayena paccayo. Atthipaccaya. Atthipaccayoti. Cattāro khandhā arūpino aññamaññaṃ atthipaccayena paccayo. Cattāro mahābhūtā aññamaññaṃ atthipaccayena paccayo. Okkantikkhaṇe nāmarūpaṃ aññamaññaṃ atthipaccayena paccayo. Cittacetasikā dhammā cittasamuṭṭhānānaṃ rūpānaṃ atthipaccayena paccayo. Mahābhūtā Uppādarūpānaṃ atthi paccayena paccayo. Cakkhāyatanaṃ cakkhuviññāṇadhātuyā taṃsampayuttakānañca dhammānaṃ atthi paccayena paccayo. Sotāyatanaṃ sotaviññāṇadhātuyā taṃsampayuttakānañca dhammānaṃ atthi paccayena paccayo. Ghānāyatanaṃ ghānaviññāṇadhātuyā taṃsampayuttakānañca dhammānaṃ atthi paccayena paccayo. Jivhāyatanaṃ jivhāviññāṇadhātuyā taṃsampayuttakānañca dhammānaṃ atthi paccayena paccayo. Kāyāyatanaṃ kāyaviññāṇadhātuyā taṃsampayuttakānañca dhammānaṃ atthi paccayena paccayo. Rūpāyatanaṃ cakkhuviññāṇadhātuyā taṃsampayuttakānañca dhammānaṃ atthi paccayena paccayo. Saddāyatanaṃ sotaviññāṇadhātuyā taṃsampayuttakānañca dhammānaṃ atthi paccayena paccayo. Gandhāyatanaṃ ghānaviññāṇadhātuyā taṃsampayuttakānañca dhammānaṃ atthi paccayena paccayo. Rasāyatanaṃ jivhāviññāṇadhātuyā taṃsampayuttakānañca dhammānaṃ atthi paccayena paccayo. Phoṭṭhabbāyatanaṃ kāyaviññāṇadhātuyā taṃsampayuttakānañca dhammānaṃ atthi paccayena paccayo. Rūpāyatanaṃ saddāyatanaṃ gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃsampayuttakānañca dhammānaṃ atthi paccayena paccayo. Yaṃ rūpaṃ nissāya manodhātu ca manoviññāṇadhātu ca vattanti, taṃ rūpaṃ manodhātuyā, taṃ rūpaṃ manodhātuyā ca manoviññāṇadhātuyā ca taṃsampayuttakānañca dhammānaṃ atthi paccayena paccayo. Natthi paccaya. Natthi paccayo hoti. Samanantaraniruddhā cittacetasikā dhammā paṭuppannānaṃ cittacetasikānaṃ dhammānaṃ natthi paccayena paccayo. Vigatapaccayo. Vigatapaccaya. Vigatapaccayo hoti. Samanantaravigatā cittacetasikā dhammā paṭuppannānaṃ cittacetasikānaṃ dhammānaṃ vigatapaccayena paccayo. Avigatapaccaya. Avigatapaccayo hoti. Cattāro khandhā arūpino aññamaññaṃ avigatapaccayena paccayo. Cattāro mahābhūtā aññamaññaṃ avigatapaccayena paccayo. Ākantikkhaṇe nāmarūpaṃ aññamaññaṃ avigatapaccayena paccayo. Cittacetasikā dhammā, cittacetasikā dhammā cittasamuṭṭhānānaṃ rūpānaṃ avigatapaccayena paccayo. Mahābhūtā upādā rūpānaṃ avigatapaccayena paccayo. Cakkhāyatanaṃ cakkhuviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Sotāyatanaṃ sotaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Ghānāyatanaṃ ghānaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Jivhāyatanaṃ jivhāviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Kāyāyatanaṃ kāyaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Rūpāyatanaṃ cakkhuviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Saddāyatanaṃ sotaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Gandhāyatanaṃ ghānaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Rasāyatanaṃ jivhāviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Phoṭṭhabbāyatanaṃ kāyaviññāṇadhātuyā taṃsampayuttakānañca dhammānaṃ avigatapaccayena paccayo. Rūpāyatanaṃ saddāyatanaṃ gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃsampayuttakānañca dhammānaṃ avigatavaseṇa paccayo. Yaṃrūpaṃ nissāya manodhātu ca manoviññāṇadhātu ca vattanti, taṃrūpaṃ manodhātuyā ca manoviññāṇadhātuyā ca taṃsampayuttakānañca dhammānaṃ avigatavaseṇa paccayo. Paccayaniṭṭhito niṭṭhito. Sādhu, sādhu, sādhu. အဲ့ဒါကို ပဋ္ဌာန်းပစ္စည်းရဲ့ အဓိပ္ပာယ် အကျဉ်းချုပ်ကို နည်းနည်းကလေး သဘောပေါက်ကြည့်ကြရအောင်။ Hetupaccayo ဟိတ်ခြောက်ပါးဖြစ်၍ ပစ္စယုပ္ပန်တရားတို့အား အမြစ်သဖွယ် ကျေးဇူးပြုတတ်သောတရား။ ကျေးဇူးပြုသည်ဆိုရာ၌ မဖြစ်ပေါ်သေးသည်ကို ဖြစ်ပေါ်စေခြင်း၊ ဖြစ်ပေါ်ပြီးကို တည်နေစေခြင်း၊ တည်နေသည်ကို တိုးပွားစေခြင်းတို့ကို ဆိုလိုပါတယ်။ Ārammaṇapaccayo အာရုံခြောက်ပါးဖြစ်၍ ကျေးဇူးပြုတတ်သောတရား။ အာရုံခြောက်ပါးဆိုတာ ကြိုတန်တောင်ဝှေး အစရှိသည်တို့သည် မစွမ်းမသန်သောသူတို့အား ထခြင်း၊ ရပ်ခြင်း၊ သွားခြင်းကိစ္စကို ပြီးစေသကဲ့သို့ အာရုံသည် စိတ်စေတသိက်တို့အား ဖြစ်ပေါ်လာစေရန် ကျေးဇူးပြုတတ်သောတရား။ Adhipatipaccayo အကြည်အမှူးပြု၍ ကျေးဇူးပြုတတ်သောတရား။ အဓိပ္ပာယ်က စကြဝဠာမန္တမင်းသည် အထွတ်အထိပ် အချုပ်အခြာအာဏာတန်ခိုးဖြင့် တပါးသောသူတို့၏ ကြီးသောသတ္တိကို တားမြစ်၍ တိုင်းနိုင်ငံသူနိုင်ငံသားတို့အား အကြီးအကဲအစိုးရသောအဖြစ်ဖြင့် ကျေးဇူးပြုသကဲ့သို့ ပစ္စုပ္ပန်တို့အား အကြီးအမှူးအဖြစ်ဖြင့် ကျေးဇူးပြုတတ်သောတရား။ Anantarapaccayo အခြားမဲ့ anantarapaccayo အခြားမဲ့ဖြစ်၍ ကျေးဇူးပြုတတ်သောတရား။ တစ်ဆက်တည်း အကြားမရှိဘူးပေါ့။ တနည်း စကြာမင်း၏ နတ်ရွာလာခြင်းသည် သားကြီးရတနာအား မင်းအဖြစ် အဘိသိက်ခံခြင်းငှာ ကျေးဇူးပြုသကဲ့သို့ အခြားမဲ့ အခြားမရှိ တစ်ဆက်တည်း ကျေးဇူးပြုတတ်သောတရား။ Samanantarapaccayo ကောင်းစွာအခြားမဲ့ တစ်ဆက်တည်း အကြားမရှိဖြစ်၍ ကျေးဇူးပြုတတ်သောတရား။ စကြာမင်း၏ အရိညဝါသည် တောထွက်တော်မူ၍ ရဟန်းပြုခြင်းသည် သားကြီးရတနာအား မင်းအဖြစ်ကို ရစေခြင်းငှာ ကျေးဇူးပြုသကဲ့သို့ ကောင်းစွာအခြားမဲ့ အခြားမရှိ ကျေးဇူးပြုတတ်သောတရား။ Sahajātapaccayo အတူတကွဖြစ်၍ ကျေးဇူးပြုတတ်သောတရား။ ဆီမီးသည် မိမိတောက်သည်နှင့် တပြိုင်နက် အတူတကွ အလင်းကို ဖြစ်စေသကဲ့သို့ ထို့အတူ အကြောင်းတရားတို့သည် မိမိတို့ဖြစ်ပေါ်လာသည်နှင့် တပြိုင်နက် ပစ္စုပ္ပန်အကျိုးတရားတို့ကိုလည်း တပြိုင်နက် အတူတကွ ဖြစ်ပေါ်လာစေအောင် ကျေးဇူးပြုတတ်သောတရား။ Aññamaññapaccayo အချင်းချင်း အပြန်အလှန် ကျေးဇူးပြုတတ်သောတရား။ သစ်သားသုံးခွ တိဒန္တသည် အချင်းချင်း တစ်ချောင်းသည် တစ်ချောင်းအား ထောက်ပံ့ခိုင်စေခြင်းငှာ အပြန်အလှန် ကျေးဇူးပြုသကဲ့သို့ အချင်းချင်း အပြန်အလှန် ကျေးဇူးပြုတတ်တဲ့တရားတဲ့။ Nissayapaccayo မှီရာတည်ရာဖြစ်၍ ကျေးဇူးပြုတတ်သောတရား။ မြေကြီးသည် သစ်ပင်အစရှိသည်တို့အား မှီရာတည်ရာအဖြစ်ဖြင့် ကျေးဇူးပြုသကဲ့သို့ မှီရာတည်ရာအဖြစ်ဖြင့် ကျေးဇူးပြုတတ်သောတရား။ Upanissayapaccayo အားကြီးသောအကြောင်းဖြစ်၍ ကျေးဇူးပြုတတ်သောတရား။ မိုးတွင်း 3 လပတ်လုံး ရွာသောမိုးကြီးသည် ထိုမိုးကိုမှီကုန်သော သစ်ပင်သတ္တဝါအစရှိသည်တို့အား အားကြီးသောအကြောင်းဖြစ်ဖြင့် ကျေးဇူးပြုသကဲ့သို့ အားကြီးသောအကြောင်းအဖြစ်ဖြင့် ကျေးဇူးပြုတတ်သောတရား။ Purejātapaccayo ရှေ့၌ဖြစ်နှင့်၍ ကျေးဇူးပြုတတ်သောတရား။ ကမ္ဘာဦး၌ဖြစ်သော နေလတို့သည် မိမိတို့ထင်ရှားရှိခိုက် အလင်းကိုမှီကုန်သော သတ္တဝါတို့အား ရှေ့၌ဖြစ်နှင့်၍ ကျေးဇူးပြုသကဲ့သို့ ကျေးဇူးပြုတတ်သောတရား။ Pacchājātapaccayo နောင်မှဖြစ်၍ ကျေးဇူးပြုတတ်သောတရား။ လင်းတငယ်တို့၏ အာဟာရ၌ ခြင်ခြင်းစေတနာသည် နောက်မှဖြစ်၍ ထင်ရှားရှိသောကိုယ်အား ကျေးဇူးပြုသကဲ့သို့ နောက်မှဖြစ်၍ ကျေးဇူးပြုသောတရား။ အရှင်ပါကုလ ရဟန္တာအလောင်းသည် မွေးကာစ နို့စို့အရွယ်အခါက သမုဒ္ဒရာအလယ်၌ ရေထဲသို့ကျသွားရာ ရေနစ်၍မသေ။ ထိုသို့မသေရခြင်းမှာ နောင်အခါ ရဟန္တာဖြစ်မည့်သတ္တိက အရှင်ပါကုလအား မသေစေရန် အကျိုးပြုသောကြောင့်တည်း။ Āsevanapaccayo အဖန်တလဲလဲ မှီဝဲထုံအပ်သည်ဖြစ်၍ ကျေးဇူးပြုတတ်သောတရား။ ရှေ့ရှေ့၌ ထုံအပ်သောနံ့သာသည် နောက်နောက်၌ ထုံအပ်သောနံ့သာအား အဆင်းအနံ့လွန်စွာ တိုးပွားခိုင်မြဲစွာ ဖြစ်ခြင်းငှာ ကျေးဇူးပြုသကဲ့သို့၎င်း၊ ရှေ့ရှေ့သင်အပ်သောကျမ်းဂန်သည် နောက်နောက်သင်အပ်သောကျမ်းဂန်အား လေ့ကျက်ခြင်းငှာ အားရှိ၍ ကျေးဇူးပြုသကဲ့သို့၎င်း၊ အဖန်တလဲလဲမှီဝဲထုံးအပ်သည်ဖြစ်၍ ကျေးဇူးပြုတတ်သောတရား။ Kammapacayo စီရင်ခြင်း သံဝိဓာနကိစ္စနှင့် မျိုးစေ့ဖြစ်စေခြင်း၊ ဘီဇနိဓာနကိစ္စဖြစ်၍ ကျေးဇူးပြုတတ်သောတရား။ အဓိပ္ပာယ်က ကောင်းစွာသိုမှီသိမ်းဆည်းစီရင်အပ်သောမျိုးစေ့သည် အညွန့်အညှောက်ဖြစ်စေခြင်းငှာ အမူအရာလုံ့လ၏ အဖြစ်ဖြင့် ကျေးဇူးပြုသကဲ့သို့ မျိုးစေ့အဖြစ်ဖြင့် ကျေးဇူးပြုတတ်သောတရား။ Vipākapacayo အကျိုးဖြစ်၍ ကျေးဇူးပြုတတ်သောတရား။ အဓိပ္ပာယ်က ချမ်းအေးသောလေသည် ချမ်းအေးသောအရိပ်၌နေသောသူအား ချမ်းငြိမ်းစေခြင်းငှာ ကျေးဇူးပြုသကဲ့သို့ ကံတို့၏အကျိုးအဖြစ်ဖြင့် ငြိမ်သက်သည်ဖြစ်၍ အထောက်အပံ့ပြုမှုဖြင့် ကျေးဇူးပြုတတ်သောတရား။ Āhārapacayo ထောက်ပံ့ခိုင်ခံ့စေတတ်သည်ဖြစ်၍ ကျေးဇူးပြုတတ်သောတရား။ ထောက်ခံသောတိုင်သစ်သည် အိမ်ဟောင်းအား မြဲမြံစေခြင်းငှာ ကျေးဇူးပြုသကဲ့သို့ ထောက်ပံ့တတ် ဆောင်တတ်သောအဖြစ်ဖြင့် ကျေးဇူးပြုတတ်သောတရား။ Indriyapacayo အစိုးရသည်ဖြစ်၍ ကျေးဇူးပြုတတ်သောတရား။ တစ်နိုင်ငံတစ်ပြည်တည်း၌ အသီးသီးဆိုင်ရာကိစ္စတာဝန်ကို ပေးအပ်ခံရသည့် အစိုးရသောလက်အောက် တစ်နိုင်ငံတစ်ပြည် အချင်းချင်း ထိုအစိုးရသောသတ္တိကို မမြင့်မူ၍ မိမိတို့၏တာဝန်အရာ၌ အစိုးတရ ပိုင်ပိုင်နိုင်နိုင် ဆောင်ရွက်သည်အဖြစ်ဖြင့် ကျေးဇူးပြုသကဲ့သို့ အစိုးရသည်အဖြစ်ဖြင့် ကျေးဇူးပြုတတ်သောတရား။ Jhānapacayo ကပ်၍ စူးစူးစိုက်စိုက် ရှုတတ်သည်၏အဖြစ်ဖြင့် ကျေးဇူးပြုတတ်သောတရား။ တစ်နည်း တောင်ပြားသစ်ပင်ပြားသို့ တက်၍ကြည့်သောသူသည် အဝေးအနီးအရပ်တို့ကို မြင်ခြင်းထိုင်ခြင်း၌ အလိုရှိသောသူအား ကျေးဇူးပြုသကဲ့သို့ ကပ်၍ရှုတတ်သောအဖြစ်ဖြင့် ကျေးဇူးပြုတတ်သောတရား။ Maggapacayo ထွက်မြောက်ကြောင်းနည်းလမ်းဖြစ်၍ ကျေးဇူးပြုတတ်သောတရား။ ဤမှာဘက်မှ ထိုမှာဘက်သို့ ကူးသောသူသည် ဤမှာဘက်မှ ထွက်မြောက်ကြောင်းဖြစ်သကဲ့သို့၎င်း၊ ထိုမှာဘက်မှ ဤမှာဘက်သို့ ကူးလိုသောသူသည် ထိုမှာဘက်မှ ထွက်မြောက်ကြောင်းဖြစ်သကဲ့သို့၎င်း၊ ဘဝတစ်ခုမှတစ်ခုသို့ ဘဝတစ်ခုမှ ဘဝတစ်ခုသို့ ဆောင်ဖို့ထွက်မြောက်ကြောင်းအဖြစ်ဖြင့် ကျေးဇူးပြုတတ်သောတရား။ Sampayuttapacayo ယှဉ်သည်ဖြစ်၍ ကျေးဇူးပြုတတ်သောတရား။ နို့ရည်ထောပတ် ပျားသကာဟူသော စတုမရုအရသာသည် အချင်းချင်းနှီးနှောရောပျမ်းသောအားဖြင့် ကျေးဇူးပြုသကဲ့သို့ အတူတကွယှဉ်ခြင်းဖြင့် ကျေးဇူးပြုတတ်သောတရား။ Vippayuttapacayo မယှဉ်သည်ဖြစ်၍ ကျေးဇူးပြုတတ်သောတရား။ အဓိပ္ပာယ်က ခြောက်ပါးသောအရသာသည် အချင်းချင်းမနှီးမနှော မရောပျမ်းသောအားဖြင့် ကျေးဇူးပြုသကဲ့သို့ မနှီးမနှောမယှဉ်ခြင်းဖြင့် ကျေးဇူးပြုသောတရား။ Aṭṭhipaccayo ပစ္စုပ္ပန်၌ ထင်ရှားရှိဆဲဖြစ်၍ ကျေးဇူးပြုတတ်သောတရား။ တစ်နည်း ဟိမဝန္တာတောင်မင်းသည် မိမိကိုမှီသောအားဖြင့် သစ်ပင်မြက်ပင်စသည်တို့အား ပြန့်ပွားစေခြင်းငှာ မိမိထင်ရှားရှိနေခြင်းအားဖြင့် ကျေးဇူးပြုသကဲ့သို့ ထင်ရှားရှိသောအဖြစ်ဖြင့် ကျေးဇူးပြုတတ်သောတရား။ Natthipaccayo မရှိသည်ဖြစ်၍ ကျေးဇူးပြုတတ်သောတရား။ အဓိပ္ပာယ်က ညဉ့်၏ကင်းခြင်းသည် နေ့ဖြစ်ခြင်းငှာ ကျေးဇူးပြုသကဲ့သို့၎င်း၊ ဆီမီး၏ငြိမ်းခြင်းသည် အမှိုင်မှောင်ဖြစ်ခြင်းငှာ ကျေးဇူးပြုသကဲ့သို့၎င်း၊ မရှိသောအဖြစ်ဖြင့် ကျေးဇူးပြုတတ်သောတရား။ Vigatapaccayo ကင်းမဲ့ချုပ်ပျောက်သည်ဖြစ်၍ ကျေးဇူးပြုတတ်သောတရား။ အဓိပ္ပာယ်က နေ၏ဝင်ခြင်းသည် လရောင်လင်းစေခြင်းငှာ ကျေးဇူးပြုသကဲ့သို့ ကင်းချုပ်သည်အဖြစ်ဖြင့် ကျေးဇူးပြုတတ်သောတရား။ Avigatapaccayo မကင်းသည်ဖြစ်၍ ကျေးဇူးပြုတတ်သောတရား။ အဓိပ္ပာယ်က မဟာသမုဒ္ဒရာသည် မိမိကိုမှီကုန်သော ငါးမကန်အစရှိသည်တို့၏ ပီတိသောမနဿပွားစေခြင်းငှာ မိမိ၏မကင်းသောအဖြစ်ဖြင့် ကျေးဇူးပြုသကဲ့သို့ မကင်းသည်၏အဖြစ်ဖြင့် ကျေးဇူးပြုတတ်သောတရားတဲ့။ အဲ့ဒါ 24 ပစ္စည်း ပဋ္ဌာန်းဒေသနာကြီး ဖြစ်ပါသည်။ ဤပဋ္ဌာန်းဒေသနာတော်ကြီးကို ယခုလို ရိုသေလေးစားစွာ ဟောကြား၊ ရိုသေလေးစားစွာ နာကြားရတဲ့ ပုဂ္ဂိုလ်အပေါင်းတို့သည် ယုံကြည်မှု သဒ္ဓါတရား ပြဋ္ဌာန်း၍ လုံ့လဝီရိယဖြင့် လေ့လာပွားများမယ် ဆိုပါက၊ ယခု ပစ္စုပ္ပန်ဘဝ၌ပင်လျှင် လောလောဆယ် ကိုယ်၏ကျန်းမာခြင်း၊ စိတ်သည်ရွှင်ပျပြီးတော့ ဝမ်းမြောက်ပြီးတော့ ပီတိသောမနဿဖြစ်စေခြင်း၊ ကျရောက်ဆဲ ကျရောက်လတံ့သော ဘေးဥပဒ်အန္တရာယ် ရန်အသွယ်သွယ်တို့မှ အမြန်ဆုံးလွတ်ကင်းရခြင်း၊ မိမိတို့သည် ကြံစည်သမျှသော အရာဌာနတို့သည် မပြည့်မရှိစေခြင်း၊ ဒါဟာ မြတ်စွာဘုရားဟောတဲ့ ဒေသနာတော်မှာလည်း အထင်အရှားရှိလျက်ပါ။ ကျောင်းသူကျောင်းသား မောင်မယ်လူငယ်လူရွယ်တို့သည် ဒီတရားကို နေ့ညနံနက် မှန်မှန်ကလေး တစ်ပိုဒ်တစ်ပိုဒ် နာကြားပြီးတော့ လေ့လာပွားများလို့ ယုံကြည်စွာ နာကြားမယ်ဆိုပါက စာမေးပွဲများ လွယ်လွယ်ကူကူ အောင်မြင်နိုင်ခြင်း ဉာဏ်ကောင်းပါတယ်။ ဉာဏ်ထက်မြက်စေတဲ့အလုပ်ကို။ ဘာကြောင့်လဲဆိုတော့ Chandavato kinnāma kammaṃ na dissati, vīriyavato kinnāma kammaṃ na dissati, cittavato kinnāma kammaṃ na dissati, paññāvato kinnāma kammaṃ na dissati. Chandavato ပြင်းပြသော အလိုဆန္ဒရှိသူအား kinnāma အဘယ်မည်သော kammaṃ အမှုကိစ္စဟူသမျှသည် na dissati မပြီးစီးဘဲရှိနိုင်ပါအံ့နည်း။ Dissati eva မုတ်ချအမှန် ekaṃ ပြီးစီးအောင်မြင်ရမှာ အမှန်ပါပေတည်း။ အမှန်ဖြစ်ပါပေသတည်း။ Vīriyavato လွန်ကဲသော လုံ့လဝီရိယရှိသူအား kinnāma အဘယ်မည်သော kammaṃ အမှုကိစ္စဟူသမျှသည် na dissati မပြီးစီးဘဲရှိနိုင်ပါအံ့နည်း။ Dissati eva မုတ်ချအမှန် ekaṃ ပြီးစီးအောင်မြင်ရမည်သာတည်း။ Cittavato ထက်သန်သောစိတ်ရှိသူအား kinnāma အဘယ်မည်သော kammaṃ အမှုကိစ္စဟူသမျှသည် na dissati မပြီးစီးဘဲရှိနိုင်ပါအံ့နည်း။ Dissati eva မုတ်ချအမှန် ekaṃ ပြီးစီးအောင်မြင်ရမည်သာတည်း။ Paññāvato ထက်မြက်သောပညာရှိသူအား kinnāma kammaṃ အဘယ်မည်သော kammaṃ အမှုကိစ္စဟူသမျှသည် na dissati မပြီးစီးဘဲရှိနိုင်ပါအံ့နည်း။ Dissati eva မုတ်ချအမှန် ekaṃ ပြီးစီးအောင်မြင်ရမည်သာတည်း။ ဝါ စာမေးပွဲတွေဟာလည်း အောင်မြင်ရမည်သာတည်း။ ဘေးဥပဒ်အန္တရာယ်ကင်းစေလိုတဲ့ပုဂ္ဂိုလ်သည် ကင်းရမည်သာတည်း။ လောကီရတနာအဖြာဖြာအလိုရှိသောပုဂ္ဂိုလ်သည် အလိုရှိသမျှရရမည်သာတည်းလို့ ဒေသနာပါဠိလာရှိထားတာကို ထောက်ဆကြည့်လိုက်ရင် လောကီလူသားအပေါင်းတို့သည် သဒ္ဓါကြည်လင်ပါရမီရှင်အပေါင်း သူတော်ကောင်းတို့နှင့်တကွ ကျောင်းသူကျောင်းသား မောင်မယ်လူငယ်လူရွယ်တို့သည် ယုံယုံကြည်ကြည် လေးလေးစားစား ဤကဲ့သို့ ပဋ္ဌာန်းဒေသနာတော်တရားကို ညနံနက် မှန်မှန်နာကြားကြမယ်ဆိုပါက ekaṃ မလွဲ မိမိတို့သည် အောင်ပွဲရမှာ သေချာပါသည်လို့ နိဂုံးကပ္ပ အဆုံးသတ်ပြီးတော့ မေတ္တာတရား ပို့လွှတ်လိုက်ပါမယ်တဲ့။ Pajā sabbā suddhiyantū, vuḍḍhāhantu sumaṅgalā. Pajā sabbā suddhiyantū, vuḍḍhāhantu sumaṅgalā. Thusintu duggatiṃ gāmiṃ, pūrentu sabbapāramiṃ. Pajā sabbā ကိုယ်စီကိုယ်ငှာ ကိုယ့်ဒေသ၌ တော်ကြစရာ ပဋ္ဌာန်းဒေသနာတရားကို နာခံမှတ်သားကြကုန်သော သူတော်ကောင်းတို့သည် suddhiyantū အိပ်မက်ရာမက်ကောင်းစွာမက်၍ နှစ်သက်ကြည်သာ အိပ်စက်တော်မူနိုင်ကြပါစေကုန်သတည်း။ Sumaṅgalā မင်္ဂလာ ကျက်သရေရှက်ဝေလန်းသဖြင့် တက်နေဆန်းပွင့်သလို Sumaṅgalā မင်္ဂလာ ကျက်သရေရှက်ဝေလန်းသဖြင့် တက်နေဆန်းပွင့်သလို Vuḍḍhāhantu ကောင်းစွာမိုးသောက်အလင်းရောက်လျက် ထမြောင်းနိုးကြနိုင်ကြပါစေကုန်သတည်း။ Duggatiṃ gāmiṃ အပါယ်သုဂတိရောက်မည်အကြောင်း မကောင်းညစ်ဆိုး လောဘ ဒေါသ မောဟဆိုတဲ့ အကုသိုလ်ဒုစရိုက်များ အကုသိုလ်ဒုစရိုက်တရားတွေကို Duggatiṃ gāmiṃ အပါယ်သုဂတိရောက်မည်အကြောင်း မကောင်းညစ်ဆိုး လောဘ ဒေါသ မောဟဆိုတဲ့ အကုသိုလ်ဒုစရိုက်တရားတွေကို Dusintu ဝိပဿနာတရားစက်ဖြင့် တိုက်ဖျက်ပယ်ဖျောက်နိုင်ကြပါစေကုန်သတည်း။ ဝါ ပဋ္ဌာန်းဒေသနာတော်စက်ဖြင့် နာကြား၍ တိုက်ဖျက်ပယ်ဖျောက်နိုင်ကြပါစေကုန်သတည်း။ Sabbapāramiṃ အလောင်းလျားတို့ ကောင်းစွာဖြည့်ကျင့်ဆည်းပူးတော်မူကြကုန်သော ဒါန သီလ ဝိပဿနာ ဘာဝနာဟုဆိုအပ်သော သုံးပြာဆယ်လီပါရမီအပေါင်း အကျင့်ကောင်းတွေကို Pūrentu တစ်ဆင့်တစ်ဆင့် ရင့်တယ်ရင့်ကာ မလင့်ပုံသေး ဖြည့်ကျင့်တော်မူနိုင်ကြပါစေကုန်သတည်း။ သာဓု သာဓု သာဓု။